ໂອ້ຍ ຕາຍແລ້ວ. ໄກໄໝຄັບ ໄກໄໝ? ຮະ? ໄກໄໝ? ກຸກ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  ຈັບໄດ້ດ້ວຍ. ຊື່ອະໄລເນີ່ຍ? ຫື? ຊື່ອະໄລຈ໊ະ? ຊື່ອະໄລຈ໊ະ? ອຸ້ຍ. ສະບາຍດີພໍ່ແມ່ພີ່ນ້ອງ ຕອນນີ້ກະເປັນເວລາຕອນແລງແລ້ວເນາະ ກະຄືມີຄຸນແມ່ FC ເນາະ ເພິ່ນວ່າເພິ່ນຊິມາຫຼິ້ນນຳມື້ນີ້ເນາະ ຕອນນີ້ເພິ່ນກະມາຮອດແລ້ວ ດຽວເຮົາຊິໄປຮັບເພິ່ນກັນເລີຍພີ່ນ້ອງ ໄປ. ຄົນນີ້ບໍ່ ນ້ອງນ້ອຍກໍບໍ່ຈື່ພີ່ນ້ອງ. ອໍ. อ๋อ ไม่คิดจะมาเร็วครับ สวัสดีครับ ครับ ໂອ້ຍ ຕາຍແລ້ວ ໄກໄໝຄັບ ໄກໄໝ? ຮະ? ໄກໄໝ? ໄກໄໝເຫຼີ? ໄມ່ໄກ ແຕ່ວ່າລ້ຽວເຍີະ. ອໍ ຄັບ ເພາະວ່າມັນມີສອງບາງທີ ແມ່ນ ຈອດ ຈອດໄດ້ ຈອດໄດ້ ມີບາງທີນີ້ ແລ້ວກໍມີບາງທີການເຄຫະເມືອງເກົ່າ. ອໍ ຄັບ ດຽວຈອດລົດກ່ອນ ຈອດຕົງໄຫນ? ໄອ້ ຕົງນີ້ໄດ້ໄໝ? ເທົ່ານີ້ນະຄັບ. ໃຊ່ ເພາະເມື່ອກີ້ອະ ໂທຖາມລູກພີ່ລູກນ້ອງໄງ ຮັບຄົນໄໝ? ພີ່ນ້ອງ ດຽວຊິໃຫ້ເພິ່ນເອົາລົດເຂົ້າມາຈອດເພື່ອຄວາມປອດໄພເນາະ ເພາະວ່າຢູ່ຫວ່າງຫັ້ນນະລົດຜ່ານຫຼາຍເນາະ ຄືນ້ອງນ້ອຍນະບໍ່ໄດ້ເຈີເພິ່ນຕັ້ງດົນເນາະ ຕອນທີ່ເພິ່ນໄປບ້ານຕອນນັ້ນນະ ເພິ່ນຊື້ຂອງຝາກມາຫຼາຍໆ ພີ່ນ້ອງເນາະ. ມື້ນີ້ເພິ່ນກໍເລີຍຮູ້ວ່ານ້ອງນ້ອຍນະມາຫາທຳງານຢູ່ຝັ່ງໄທເນາະ ເພິ່ນກໍເລີຍຊິຫາງານໃຫ້ນ້ອງນ້ອຍວ່າຊັ້ນ ຫາງານແບບແຖບບໍ່ໄກປານໃດເນາະ. ນ້ອງຫົວເລາະ ໄປ ໄປລະ. ນີ້ຄັບ ຜົມທຳທີ່ນີ້ຄັບ. ໄປ ຊັ້ນໜຶ່ງ ນີ້ນະ ໂຮງນ້ຳແຂງ. ໂບເບ້ ມັນຕ້ອງອອກມາ ເພາະທີ່ນູ່ນນະ ມັນໄມ່ມີອະໄລເລີຍນະ ຢູ່ທີ່ນູ່ນນະ ດຽວຢູ່ ອໍ ລໍແຕ່ຢ່າງດຽວເດີ ເຮົາຕ້ອງອອກມາເປີດຫູເປີດຕາ. ໂອ້ໂຫ ຕັ້ງແຕ່ຮູ້ວ່າບ່າວອ້າຍອອກມາກໍດີໃຈແທນແລ້ວ. ຄັບ ນີ້ປູກໄອ້ຜັກກະຖາງໄວ້ນະຄັບນີ້ ເຕັມເລີຍ ວ່າຈະເອົາກັບທຸລົງທຸລຽນນີ້. ຕົ້ນໄມ້ໄງ. ຄັບ ຕົ້ນທຸລຽນ ທຸລຽນວ່າຈະເອົາໄປປູກທີ່ບ້ານຄັບ. ຈິງເຫຼີ? ນີ້ໆ ໂຕນີ້ກໍໂຕແລ້ວນີ້. ເດືອນໄຫນກັບ? ໄອ້ເພິ່ງກັບມາໄດ້ອາທິດໜຶ່ງ ກັບງານແຕ່ງສາວສຸກ. ໄປ ໄປກິນນ້ຳກ່ອນ. ພໍແລ້ວ. ໂອ້ ປ້າມາຄົນດຽວເນາະ ເກັ່ງຈັງເລີຍ. ເອົານ້ອງນ້ອຍເອົານ້ຳໄປຄົນດຽວ. ໄມ່ໄດ້ເອົານ້ຳມາ ມີຊາຢູ່ໃນລົດ ເພິ່ງຊື້ມາຈາກປ້ຳ. ອໍ ຄັບ ປິດໄວ້. ນ້ອງເອົາເຂົ້າໄວ້ກ່ອນ. ກິນແລ້ວ ເອົາໃຫ້ຕັງ. ຄິດວ່າປ້າຈະມາໄອ້ 2 ທຸ່ມ ຄິດໄອ້ມາເລັວເນາະ. ໄປທຸລະລາດພ້າວເສັດແລ້ວກໍມານີ້ເລີຍ ລາດພ້າວແຖວກຸງເທບ. ໃຊ່ ທຳງານອະໄລດີອະ? ແລ້ວເພື່ອນຄົນທີ່ຢູ່ກັບນ້ອງນ້ອຍທຳອະໄລ? ຢູ່ຂາຍຜັກທີ່ຕະຫຼາດ. ອໍ ແຕ່ເວີກນະ ເປັນແມ່ຄ້າເວີກນະ. ຄົນເຕັມແລ້ວອະ. ນີ້ນ້ອງສາວເຂົາບອກວ່າເຂົາເພິ່ງຮັບຄົນມາ ເພາະເຂົາທຳອອນລາຍໄງ ຂາຍພວກຄີບອດພວກອະໄລຢ່າງເງີ້ຍ ແພັກຂອງ. ຄືອະ ຈິງໆ ອະ ນ້ອງນ້ອຍ ຖ້າຈະໂຕອະ ຕ້ອງທຳງານທີ່ມີທີ່ພັກ ແລ້ວເງິນມັນຈະເຫຼືອ. ດຽວຕອນເຢັນຈະໄປທີ່ຮ້ານຊາບູ. ຕ້ອງໄດ້ ໂອ້ ແຖວນີ້ກໍຈ້າງແທັກຊີຢ່າງດຽວເຫຼີ? ເວລາມາເນີ່ຍ ມີລົດເມຢູ່ຄັບ ມີລົດເມຢູ່. ອໍ ມີລົດເມຢູ່. ນີ້ເອົາເຂົ້າມາກິນເອງ ຈະໄດ້ເຫຼືອ ເອົາເຂົ້າມາຫຸງກິນດ້ວຍຄັບ ເອົາເຂົ້າມາດ້ວຍ. ຕ້ອງປະຢັດກັນຈິງໆ ອະ ຄັບ ປະຢັດ ໄມ່ງັ້ນກໍໄມ່ເຫຼືອ. ກໍສົງສານໂຕກຽວເນາະ. ສົງສານ ໄມ່ ມັນຕ້ອງເຕີບໂຕໄງ ທຸກຄົນຕ້ອງເຕີບໂຕ. ໃຊ່ ເພາະຢູ່ທີ່ນູ່ນນະ ຈະມີລາຍໄດ້ ຍັງມອງໄມ່ເຫັນ ຕໍ່ໃຫ້ຂະຫຍັນກໍໄມ່ມີລາຍໄດ້ເນາະ. ມັນໝົດເວລາກັບຊີວິດເປົ່າໆ. ນ້ອງ ໄອ້ຂາຕັ້ງກ້ອງເນີ່ຍ ເອົາມາ ຕິດຕໍ່. ເອົ້າ ບັດນີ້ພີ່ນ້ອງ ເພິ່ນກະຊິກັບແລ້ວເນາະ ບາຍບາຍ. ນັ່ງຄຸຍກັນຢູ່ສັກພັກພີ່ນ້ອງເອີຍ ເພິ່ນກະມີທຸລະທີ່ຊິໄປຕໍ່ເນາະ ໄປແລ້ວ. ບາຍບາຍ. ຕອນນີ້ຄຸນແມ່ FC ເພິ່ນກະໄດ້ກັບໄປແລ້ວເນາະພີ່ນ້ອງ. ນ້ອງນ້ອຍກະຮູ້ສຶກດີໃຈຫຼາຍເນາະ ທີ່ເພິ່ນມາຢ້ຽມມາຢາມ ແລະກະມາຖາມສາລະທຸກສຸກດິບເນາະ ກ່ຽວກັບການທີ່ນ້ອງນ້ອຍມາຢູ່ໄທ. ເພິ່ນກະຖາມວ່າຢູ່ໄດ້ໄໝເນາະ ແລະກະນ້ອງນ້ອຍຮູ້ສຶກວ່າມາຢູ່ໄທນະ ຮູ້ສຶກວ່າສະດວກສະບາຍພີ່ນ້ອງ ແບບຮູ້ສຶກວ່າຕອນນີ້ນ້ຳໜັກຕົວເອງນະເລີ່ມຂຶ້ນເນາະ ແບບ ເຂົ້າຂອງມັນກະແບບວ່າ ກະຖືວ່າຖືກພີ່ນ້ອງ ແບບ ອີ່ຫຍັງເກາະ ເຂົ້າໜຽວໝູປີ້ງ ນ້ອງນ້ອຍກະອີ່ມແລ້ວ ໝູປີ້ງສອງໄມ້ ແລ້ວກະເຂົ້າໜຽວອັນໜຶ່ງເນາະ ນ້ອງນ້ອຍກະອີ່ມ. ເຂົ້າກະຫໍ່ລະ 5 ບາດເນາະພີ່ນ້ອງ ເຂົ້າໜຽວໝູປີ້ງ ກະຖືວ່າແຊບພີ່ນ້ອງເອີຍ. ມາຢູ່ໄທກະຮູ້ສຶກວ່າສະດວກສະບາຍເນາະ ແລ້ວກະ ເພິ່ນກະໄດ້ຊວນນ້ອງນ້ອຍເນາະ ເພິ່ນເວົ້າວ່າຢາກພານ້ອງນ້ອຍໄປທ່ຽວພີ່ນ້ອງເອີຍ ໄປທ່ຽວບາງແສນ ໄປທ່ຽວອະຍຸດທະຍາ ຫຼືວ່າໄປທ່ຽວສະຫຍາມພາລາກອນເນາະ. ກະຄືນ້ອງນ້ອຍກະເຄີຍເວົ້າໃນຄລິບວ່າ ນ້ອງນ້ອຍຢາກໄປທ່ຽວສະຫຍາມພາລາກອນເນາະ ແລ້ວກະເພິ່ນຢາກພາໄປທ່ຽວຫຼາຍໆໝ່ອງເນາະ ເພາະວ່າເພິ່ນກະຢູ່ຄົນດຽວພີ່ນ້ອງເນາະ. ນ້ອງນ້ອຍກະເລີຍຄິດວ່າ ແບບ ນ້ອງນ້ອຍກະຍັງບໍ່ກ້າພີ່ນ້ອງ ຍັງບໍ່ກ້າໄປເນາະ. ຄືວ່າ ອີກຢ່າງນ້ອງນ້ອຍກະຕ້ອງໄປຫາສະໝັກງານ ແລ້ວກະຕ້ອງຝຶກງານເນາະ. ເຮົາຊິໄປທ່ຽວແບບອິດສະຫຼະແບບນັ້ນມັນກະບໍ່ໄດ້ພີ່ນ້ອງເອີຍ ເພາະວ່ານ້ອງນ້ອຍກະມາຢູ່ກັບພີ່ສະໃພ້ ແລ້ວກະພີ່ຊາຍເນາະ. ເຮົາກະຕ້ອງແບບວ່າ ເກງໃຈເພິ່ນນຳ ແລ້ວກະແບບວ່າແຕ່ລະມື້ນ້ອງນ້ອຍກະຕ້ອງໄດ້ເຮັດແບບກັບເຂົ້າແບ່ງໃຫ້ອ້າຍເນາະ ເປັນພວກແຈ່ວປາ ຫຼືວ່າມື້ນີ້ນ້ອງນ້ອຍກະທຳອາຫານເມນູເອາະລວງໄຂ່ ເອາະເຄື່ອງໃນໄກ່ວ່າຊັ້ນຊະພີ່ນ້ອງເອີຍ. ກະຮູ້ສຶກ ໃນໃຈກະຢາກໄປຢູ່ພີ່ນ້ອງ ແຕ່ວ່າເຮົາກະຕ້ອງມີຄວາມຮັບຜິດຊອບເນາະ ກະຄືເຮົາມາຢູ່ນຳເພິ່ນ ເຮົາກະຕ້ອງແບບເກງໃຈເພິ່ນເນາະ. ຄັນຊິໄປໄດ້ກະໜ້າຈະແມ່ນວັນຢຸດພີ່ນ້ອງເອີຍ ໃຫ້ນ້ອງນ້ອຍໄດ້ມີງານທຳສາກ່ອນເນາະ ແບບໄດ້ມີເງິນແຫ່ຖົງສາກ່ອນພີ່ນ້ອງ ເຮົາຈັກໄປທ່ຽວໄດ້. ຄືນ້ອງນ້ອຍກະດີໃຈເນາະ ທີ່ໄດ້ພົບເພິ່ນອີກເທື່ອໜຶ່ງ. ເພິ່ນກະເຄີຍໄປຢ້ຽມໄປຢາມເຮົາຢູ່ທີ່ເຊໂນເນາະ ແລ້ວເພິ່ນຮູ້ຂ່າວວ່ານ້ອງນ້ອຍມາທີ່ສະໝຸດປາການເນາະ ເພິ່ນກະບໍ່ລໍຊ້າ ເພິ່ນກະຕິດຕໍ່ມາມື້ວານນີ້ ເພິ່ນກະຢາກມາຫຼິ້ນນຳ ເພິ່ນກະມາເບິ່ງເນາະ. ນ້ອງນ້ອຍກະບໍ່ໄດ້ຢູ່ກຸງເທບເນາະ ນ້ອງນ້ອຍກະຢູ່ແຖວຊານເມືອງ ແຕ່ວ່າຄົນຫຼາຍເນາະ ແລ້ວກະແບບວ່າ ມີທີ່ພັກເຍອະ ແລ້ວກະມີຄົນເຍອະ ແລ້ວກະມີໂຮງງານອຸດສາຫະກຳເນາະ ແລ້ວກະມີຕະຫຼາດ ຕະຫຼາດນີ້ຖືວ່າຄົນຫຼາຍພີ່ນ້ອງ ແລ້ວກະຂອງກິນນີ້ຫຼາຍແຮງເນາະ ແບບເປັນພວກກຸ້ງເຕັ້ນ ຫຼືວ່າຂະໜົມໄຂ່ເຕົ່າ ເປັນພວກກ໋ວຍຕຽວເຮືອ ເປັນພວກຜັກ ພວກຜົນລະໄມ້ ເປັນພວກຂອງອາຫານທະເລນີ້ຄົບເລີຍເນາະ. ພຽງແຕ່ວ່າເຮົາມີເງິນພີ່ນ້ອງ ເຮົາກະສາມາດທີ່ຈະໄປຊື້ໄດ້. ແລ້ວກະເວົ້າພື້ນຄ່າຄອງຊີບເນາະ ມັນກະຖືກກວ່າຢູ່ລາວຢູ່ພີ່ນ້ອງເອີຍເນາະ. ແຕ່ວ່າແຕ່ລະມື້ນ້ອງນ້ອຍກະຊິໄປຊື້ເອົາ ແລ້ວກະມາເຮັດກິນເອງເນາະ ເປັນພວກປາດຸກ ແລ້ວກະປານິນເນາະ ປານິນໂລລະ 50 ບາດພີ່ນ້ອງ. ເຮົາກະກິນໄດ້ຢູ່ປະມານສອງມື້ເນາະ ສອງມື້ ເພາະວ່ານ້ອງນ້ອຍເຮັດກະຕ້ອງໄດ້ແບ່ງໃຫ້ພີ່ສະໃພ້ ແລ້ວກະພີ່ຊາຍເນາະພີ່ນ້ອງ. ມາຢູ່ໄທກະຖືວ່າແບບຢູ່ບ່ອນແປກໃໝ່ ກະທັດສະນະຄະຕິກະປ່ຽນໄປພີ່ນ້ອງ ເຮົາກະໄດ້ເປັນຜູ້ໃຫຍ່ຂຶ້ນເນາະ. ຈັ່ງໃດນ້ອງນ້ອຍກະຂໍໂທດຂໍອະໄພປ້າລິນຫຼາຍໆເດີເນາະ ທີ່ລອບນີ້ນ້ອງນ້ອຍບໍ່ສາມາດທີ່ຈະໄປທ່ຽວນຳໄດ້ເນາະ. ຕ້ອງຂໍອະໄພຫຼາຍໆພີ່ນ້ອງ ແລ້ວກະຂໍຂອບຄຸນທີ່ມາຢ້ຽມມາຢາມ ແລ້ວກະມາຖາມໄຖ່ສາລະທຸກສຸກດິບນ້ອງນ້ອຍເນາະ ແລ້ວກະບ່າວອ້າຍພ້ອມ. ເອົາໄວ້ມີໂອກາດດີໆເນາະ ເທື່ອໜ້າກ່ອນ ແລ້ວເຮົາຈະພາກັນໄປທ່ຽວພີ່ນ້ອງເອີຍເນາະ. ຕອນນີ້ນ້ອງນ້ອຍກະຢູ່ຊັ້ນ ຊັ້ນອະໄລນະ ຊັ້ນໜຶ່ງເນາະພີ່ນ້ອງ ເພິ່ນກະລົງມາເບິ່ງແບບສະຖານທີ່ເນາະ. ສ່ວນບ່າວອ້າຍເພິ່ນກະໄປທຳງານວັນແລກເພິ່ນວ່າ ມື້ນີ້ກະເປັນວັນທີສອງແລ້ວ. ແລ້ວກະແຖວນີ້ກະມີແບບວ່າຄົນລາວຫຼາຍພີ່ນ້ອງ ຄົນລາວແບບມີໝູ່ໂຕກຽວນຳເນາະ ແລ້ວກະມີເພື່ອນພີ່ຊາຍເນາະ ແລ້ວກະມີຄົນໄທທີ່ເຮັດວຽກນຳກັນເນາະ ແຕ່ວ່າເພິ່ນນະນິໄສດີພີ່ນ້ອງ ຍອມຮັບວ່າຄົນໄທນິໄສດີເນາະ ແບບວ່າເປັນກັນເອງ ແລ້ວກະ ຄືຄຸນປ້າທີ່ມາເມື່ອວານເນາະ ເພິ່ນກະນິໄສດີ ເປັນກັນເອງມາກ ເພິ່ນກະຮຽກລາວວ່າແບບລູກເນາະ ເຮົາກະຮູ້ສຶກອຸ່ນໃຈພີ່ນ້ອງເອີຍເນາະ. ແລ້ວກະນ້ອງນ້ອຍກະດີໃຈຫຼາຍເນາະ ທີ່ພີ່ນ້ອງ FC ຫຼາຍໆທ່ານເນາະ ເພິ່ນກະຄອມເມັນເຂົ້າມາໃຫ້ກຳລັງໃຈ. ຕອນນີ້ເຮົາກະຢູ່ໃນຊ່ວງທີ່ແບບກຳລັງປັບຕົວເນາະ ກຳລັງປັບຕົວກ່ຽວກັບ ໜຶ່ງ ພາສາ ສອງ ການເປັນຢູ່ ຫຼືວ່າການໄປການມາເນາະ. ເຮົາກຳລັງປັບຕົວໃຫ້ເຂົ້າກັບສະຖານທີ່ທີ່ເຮົາຢູ່ ກໍຄືປະເທດໄທເນາະ. ແຕ່ວ່າເວົ້າເລື່ອງອາຫານເນາະ ອາຫານກະຊິມີອາຫານອີສານ ແລ້ວກະອາຫານໄທເນາະ ແຕ່ວ່ານ້ອງນ້ອຍກະຊິເອົາມາເຮັດກິນເອງພີ່ນ້ອງ. ນ້ອງນ້ອຍກະແບບອະໄລທີ່ປະຢັດໄດ້ກໍປະຢັດເນາະ ຊື້ມາເຮັດກິນເອງ ເຮົາກະປະຢັດລົງອີກຂັ້ນໜຶ່ງພີ່ນ້ອງເອີຍ. ສຳລັບຄລິບນີ້ເນາະ ນ້ອງນ້ອຍກໍຕ້ອງຂໍຂອບບຸນຂອບຄຸນປ້າລິນຫຼາຍໆເດີເນາະ ທີ່ເພິ່ນມາຢ້ຽມມາຢາມ ແລະກະມາເປັນກຳລັງໃຈໃຫ້ນ້ອງນ້ອຍອີກ. ເພິ່ນກະມາເລາະເບິ່ງສະຖານທີ່ທີ່ນ້ອງນ້ອຍຢູ່ເນາະ ເພິ່ນກະຄິດວ່າໂອເຄເລີຍ ເພິ່ນວ່າ ແບບສະຖານທີ່ກະຖືວ່າບໍ່ປ່ຽວພີ່ນ້ອງ ບໍ່ປ່ຽວເນາະ ເພາະວ່າມີຕຶກທີ່ຢູ່ນີ້ກະຢູ່ຫຼາຍຫ້ອງເນາະ ແລ້ວກະຄົນກະຫຼາຍ ແລ້ວກະເປັນກັນເອງພີ່ນ້ອງເອີຍ. ເອົ້າ ປີໃໝ່ແລ້ວກະເປັນຄົນໃໝ່ ປ່ຽນແປງໃໝ່ພີ່ນ້ອງ ເປັນຄົນທີ່ດີຂຶ້ນເນາະ ແລ້ວກະເປັນຄົນທີ່ແບບເຂັ້ມແຂງຂຶ້ນ ແລ້ວກະຄິດຮອດແມ່ ແລ້ວກະຄິດຮອດຄອບຄົວຄືເກົ່າເດີເນາະ. ຖ້ານ້ອງນ້ອຍໄດ້ງານມື້ໃດ ນ້ອງນ້ອຍຊິມາອັບເດດໃຫ້ເບິ່ງເດີພີ່ນ້ອງ ວ່ານ້ອງນ້ອຍໄດ້ເຮັດງານຫຍັງເນາະ. ອີກຄົນເພິ່ນກໍເວົ້າວ່າ ຢ່າມົວແຕ່ທຳຄອນເທັນນະ ໃຫ້ຕັ້ງໃຈທຳງານ. ແນ່ນອນພີ່ນ້ອງ ຖ້າໄດ້ງານແລ້ວ ນ້ອງນ້ອຍຊິຕັ້ງໃຈທຳງານເນາະ ແລ້ວກະຖ້າມີເວລາວ່າງ ນ້ອງນ້ອຍຈັກຊິມາຖ່າຍຄລິບເນາະ. ເຮົາຈະບໍ່ເອົາງານມາປົນກັບອັນຢູທູບເນາະພີ່ນ້ອງ ເພາະວ່າເຮົາຈະທຳງານໃຫ້ເຕັມທີ່ ເຕັມເມັດເຕັມໜ່ວຍເນາະ. ອັນນີ້ບໍ່ຕ້ອງເປັນຫ່ວງເລີຍ ເພາະວ່ານ້ອງນ້ອຍກະຖືວ່າເປັນຜູ້ໃຫຍ່ຂຶ້ນອີກຂັ້ນໜຶ່ງເນາະ. ນ້ອງນ້ອຍກະຊິພະຍາຍາມປັບຕົວເນາະ. ເວົ້າເລື່ອງພາສາ ນ້ອງນ້ອຍກະຊິມີຢູ່ທີ່ເຮົາຫຼຸດເປັນພາສາລາວອອກໄປ. ເຮົາຫຼຸດພາສາລາວ ເພິ່ນກະແບບວ່າຍິ້ມໄດ໋ພີ່ນ້ອງ ເພິ່ນກະຍິ້ມວ່າ ເອະ ນະ ເພິ່ນກະໜ້າຈະເຂົ້າໃຈເນາະ ເພາະວ່າແຖວນີ້ກະມີທັງຄົນອີສານ ແລະກະຄົນລາວຫຼາຍເນາະ. ເພິ່ນກະແບບວ່າເປັນມິດທີ່ດີຫັ້ນນະພີ່ນ້ອງ. ບໍ່ວ່າຢູ່ໃສເນາະ ເຮົາກະຮັກແພງກັນໄວ້ ແລ້ວກະບໍ່ເຮັດໃຫ້ໃຜເດືອດຮ້ອນເນາະ. ສຳລັບນ້ອງນ້ອຍເນາະ ບໍ່ວ່ານ້ອງນ້ອຍຊິຢູ່ໃສ ນ້ອງນ້ອຍຊິຈະບໍ່ເຮັດໃຫ້ຄົນອື່ນເດືອດຮ້ອນ ແລ້ວກະຈະເປັນມິດກັບຄົນອື່ນພີ່ນ້ອງເອີຍ. ອັນນີ້ຄືໄວ້ວາງໃຈນ້ອງນ້ອຍໄດ້ເລີຍເນາະ. ເອົ້າ ບາດນີ້ນ້ອງນ້ອຍກະຊິໄປເຮັດກິນກ່ອນເດີພີ່ນ້ອງເອີຍ. ຕອນນີ້ກະເປັນເວລາທ່ຽງແລ້ວ ນ້ອງນ້ອຍຕ້ອງໄປເຮັດກິນໃຫ້ພີ່ຊາຍ ແລ້ວກະພີ່ສະໃພ້ກິນເນາະ. ເຮົາກະກິນນຳພີ່ນ້ອງ. ຮູ້ສຶກວ່າມາຢູ່ໄທຕອນນີ້ນະ ຮູ້ສຶກວ່າກິນແຊບ ກິນຫຍັງກະແຊບໄປເບິດເລີຍ. ບໍ່ວ່າຊິເປັນພວກກັບເຂົ້າ ຫຼືວ່າແບບວ່າກະໄດ້ກິນສະດວກສະບາຍກວ່າທາງບ້ານເຮົາເນາະ. ທາງບ້ານເຮົາກະ ມັນກະແບບວ່າຄ່າຄອງຊີບມັນສູງ ແບບເງິນເຮົາກະບໍ່ຫຼາຍແດ່ນະພີ່ນ້ອງ. ກະຄືຖ້າຢູ່ນີ້ກະແບບ ຄັນຊິເວົ້າເນາະພີ່ນ້ອງ ກະມີພີ່ຊາຍເນາະ ພີ່ຊາຍເນາະ ຖ້າເພິ່ນມີເພິ່ນກະຊື້ມາແບ່ງນ້ອງກິນພີ່ນ້ອງເອີຍ ປະມານນີ້. ແບບເພິ່ນກະຮູ້ວ່ານ້ອງນ້ອຍຍັງບໍ່ໄດ້ວຽກເນາະ ເພິ່ນມີເງິນ ເພິ່ນກະໄປ ຊື້ພວກກັບເຂົ້າເອົາມາໃຫ້ນ້ອງເຮັດເນາະ. ນ້ອງນ້ອຍກະຊິເຮັດໜ້າທີ່ຂອງຕົວເອງໃຫ້ດີທີ່ສຸດ ພີ່ນ້ອງເອີຍ. ສຳລັບຄລິບນີ້ເນາະ ຝາກພໍ່ແມ່ພີ່ນ້ອງ FC ເບິດທຸກທ່ານ ກົດໄລ ກົດແຊ ກົດຕິດຕາມເດີ ແລະ ເປັນກຳລັງໃຈໃຫ້ຄອບຄົວສາວລາວເຊໂນ ແຟມິລີ ໂດຍການບໍ່ກົດຂ້າມໂຄສະນາເດີພໍ່ແມ່ພີ່ນ້ອງ. ຖ້ານ້ອງນ້ອຍເວົ້າຜິດພາດປະການໃດເນາະ ຕ້ອງກາບຂໍໂທດຂໍອະໄພຫຼາຍໆເດີ. ສະບາຍດີ ບາຍບາຍ. ຈັບໄດ້ດ້ວຍ. ຊື່ອະໄລເນຍ? ຫື? ຊື່ອະໄລຈ໊ະ? ຊື່ອະໄລຈ໊ະ? ອຸ້ຍ.